ལྷ་སྐྱབས། ལྷ་སྐྱབས། ཅི་འདུག་ནོར་བུ། ཅི་འདུག། ཐ་མ་བདེ་མོ་འདུག་ལྷ་སྐྱབས། འདུག་ཞིག་ཅི་འདུག། མཛེས་ལྡན། མཛེས་ལྡན། ཧ། ཀ་ན་འདུག་མཛེས་ལྡན། མཛེས་ལྡན། མདང་དེ་རིང་ངི་ན་ཡུལ་ལི་ནང་འདུག་ལོ། རྫུན་བཏང་ས་ད་མ་ནི་ན། སུས་ཟེར་རག། མེ་ཏོག་སྒྲོལ་མས་ཤད་ད་རག། མཛེས་ལྡན་ནི་མདང་དེ་རིང་ལྟད་མོའང་སྟན་འདུག་ལོ། དེ་ཚང་མ་ད་བདེ་མོ་རག་པ་ནོར་བུ། ད་ཀ་རེ་ཁོའི་དོན་ལ་ཆ་ཅེས་པོ། ཧམ་པ་ཅོས་ལྷ་སྐྱབས། ཧམ་པ་ཅོས། ཨི་ཟུག་སྐབས་བདེ་མོ་ཞིག་ཡང་མ་ནེ་མི་ཐོབ། ཏེ་རེ་ཧེ་བསམ་པ་ཐོང་། ཏན་ཏན་ནོག་ནོར་བུ། ཨི་སྐབས་སུ་བུད་ན་ཡང་སྐབས་བདེ་མོ་ཞིག་མ་ནེ་མི་ཐོབ། ད་ངས་ཐབས་ཤིག་ཅོས་ཏེ་ཀ་ཟུག་གང་ཁོ་ན་ཉམ་པོ་ཐུག་ཨིན། དེང་སང་མི་ལ་བདེན་པ་མི་འདུག། བཟང་ངན་སུ་ཡིན་ཤེས་སེ་མི་འདུག། ཞལ་ལི་ཞལ་འཛུམ་བདེ་མོའི་ཕག་ན། ཇུས་ངན་ཅི་ཡང་ཤེས་སེ་མི་འདུག། ཚང་མ་ནོར་ལྟ་ཅོ་ན་ནོར་ཨིན། ཞབས་སུང་སི་ཏང་སྐྱིད་ཨིན་སྐྱིད་ཨིན་ཤིག་ཅིག་ཨིན་ན་ཧག་སེ་ན་ཧག་སེ་ན་དགའ་དགའ་སྐྱིད་སྐྱིད་ཏང་ནི་ཅོ་ཨིན་ཅོ་ཨིན། དཀར་སེར་གླུ་དབྱངས་ལེན་ལེན་ལེན། ཧེ། དཀར་སེར་གླུ་དབྱངས་ལེན་ལེན་ལེན། ཧེ། སན་ཅིག་སན་ཅིག་ཡུལ་མི་ཚང་མ་སན་ཅིག། ཧེ། མི་ཚེ་བདེ་མོ་ད་ནི་སྐྱིད་ཀུན་ལེན་ཅིག། ཧེ། སན་ཅིག་སན་ཅིག་ཡུལ་མི་ཚང་མ་སན་ཅིག། ཧེ། མི་ཚེ་བདེ་མོ་ད་ནི་སྐྱིད་ཀུན་ལེན་ཅིག། ཞབས་སུང་སི་ཏང་སྐྱིད་ཨིན་སྐྱིད་ཨིན་ཤིག་ཅིག་ཨིན་ན་ཧག་སེ་ན་ཧག་སེ་ན་དགའ་དགའ་སྐྱིད་སྐྱིད་ད་ནི་ཅོ་ཨིན་ཅོ་ཨིན། དཀར་སེར་གླུ་དབྱངས་ལེན་ལེན་ལེན། ཧེ། དཀར་སེར་གླུ་དབྱངས་ལེན་ལེན་ལེན། མགྱོགས་པ་ནོར་བུ་ད། ནོར་བུ་རང་ང་ཧྲོ་ཅོ་ད། ཁྱོ་ག་བུ་ཚ་ཙོགས་མེད་ཁན། ཨི་ཙམ་ཧམ་པ་ཆུན། སྤེ་ར་ཟེར་གོ་མ་ཆོད་ན་མཛེས་ལྡན་ཆེད། ལོག་སྟེ་འགྲུལ་ཁང་པ། ཨི་ཀ་ལེབས་ཏེ་མཛེས་ལྡན་ན་སྤེ་ར་མ་ཟེར་ར་ཀ་ཟུག་གི་ལོག་སྟེ་ཆེན། འོ་ན་ཨི་ཐུ་ཅོས་སམ། ཨི་ཡུལ་པའི་ནང་ཡོང་ཅེས་སི་ཕིའ། ཁང་པའི་མི་ཀུན་ལ་ཅི་ཅི་རྫུན་ཀུན་མ་བཏངས་པིན། ཅི་ཅི་སྙད་ཀུན་མ་བཏགས། སྐབས་བདེ་མོ་ཞིག་ཐོབ་བྱུང་། ང་མཛེས་ལྡན་ནང་ཐུག་ཨིན། བདེན་པའི་ནང་ཐུག་ག་ན། ཤ་རི་ཆུ་མིག་ཡར་སྲུང་ང་སོང་། མཛེས་ལྡན་ཏེ་ཀ་ཆུ་ནེ་ན་ཞག་ཐུང་སྔ་ཐོག་ཡོང་འདུག་ལོ། ཇུ་ལེ། ངས་སྤེ་ར་ཉོ་ན་ཇུ་ཇུ། ཏེ་སྟིང་ནེ་ཉེ་རང་ཐད། ངའི་སེམས་མི་ནང་ཅང་ངན་པ་མེད། ང་ཉེ་རང་ཚོད་ཅད་ད་ཚིག་པ་ཧྲག་ཡོངས་ཏེ་མན། ཞགས་པ་བཟུམས་ཏེ་ཉེ་རང་ཧྲོ་ཞི་ཅོ་ཡོངས་པིན། ནམ་ནམ་ཚུགས་པ། སུ་སུ་ཧྲོ་ཅོ་འདུན་ང་། ཚོད་ཅད་ཁན་བོ་ཅིག་ཉིས་ཤིག་མ་ནེ་མེད་པིན་ན་ཧྲོ་ཅོ་ནང་། ངར་ཚང་ཁན་ལ་འཇིག་རྟེན་པའི་ཚོད་ཅད་ན་སུ་སུ་ཧྲོ་ཅོ་འདུན་ང་། བདེན་བདེན། ཉེ་རང་ཁྲག་རླུང་བོ་ང་ཧ་གོ། ངའི་གནས་ལུགས་པོ་ཧ་གོ་ཅེས་ལ་ཐུགས་རྗེ་ཆེ། ད་རུང་སྤེ་ར་ཞིག། ཉེ་རང་འགྲིག་ན་ཨི་འཇིག་རྟེན་ནི་ཚོད་ཅད་གོམ་ནོན་ནི་ཉེ་རང་པད་ཐར་ཆུན་ཚང་རག། བག་སྟོན་ཅོ་ན་ང་ན་ཉམ་པོ། ཉེ་རང་མ་ཡ་མཚན་མི་ཞིག། ཚོད་མི་ཅད་ཟེར་ཨིན་ནང་ཡང་ཚོད་ཅད། ང་ངལ་བ་ཅན་ལ་ཚིག་པ་ཧྲག་ཅེས་པོ་ཡངས་པ་ཞིག་བདེ་མོ་སྐྱིད་པོ་ཞིག་ཚོར་ཏེ་འདུག། རང་རང་ལམ་བུ་ཟུམ་སེ་འགྲུལ་ན་མི་རྒྱལ་ལ། ཁོག་པའོ་ཤགས་སེ་སྟན་ཉན་ཅེས་ཡོད་པིན་ན། ངའི་བརྩེ་སེམས་དྲང་པོ་སྟན་ནང་ཅེས་རག་པ། ཨི་ཙམ་བདེན་མི་ཤེས་ཤེས། ཉེ་རང་སེམས་སྐྱོང་ང་ལ། བདེན་ཤེས་ཤེས་སི་སྤེ་ར་ཞིག་བཏང་ན་བདེན་ཤེས་ཤེས་རག། ངའང་བསམ་པ་དྲན་པ་ཡོད་ཁན་ནི་མི་ཞིག་ཨིན། ཉེ་རང་ཧྲོ་ད་རུང་མོ་ཤོ་ཨིན་ཅེས་འདུག། ད་ངས་ཅང་མི་ཟེར། ཏེ་རེ་ཧེ་ཏན་ཏན་བསམ་པ་ཐོང་། ཐོ་རེ་ང་ལྷ་ ལྷ་བབས་མཆོད་རྟེན་ནི་ཀ་སྲུང་སེ་འདུག་ཨིན། ངའི་ཕིའ་སྲུང་དགོས་མེད། ཡང་ང་སུ་ནང་ཐུག་དགོས་སང་མེད། ཧ་གོ་ཨ། ཏེ་ནེ་ང་སྲུང་སེ་འདུག་ཨིན། ཉེ་རང་སྐྱོད་ན་སྐྱོད་ཏེའང་། མ་སྐྱོད་ན་མ་སྐྱོད་ཏེའང་། ཆགས་པའི་ ཟུག་ཟེར་བཟོ་ཧྲན་མེད་ནང་ཁུར་ཡིན། བརྩེ་སེམས་དྲང་པའི་ཉེས་ཆ། སྐྱིད་ཅན་ཡོད་ནང་ཁུར་ཡིན། ཨོ་བརྩེ་སེམས་དྲང་པའི་ཉེས་ཆ། སྐྱིད་ཅན་ཡོད་ནང་ཁུར་ཡིན། ཨོ་སོ་དེ་རི་མོ་ང་ཡི་ཡི་ཟམ་དྲང་པོ་མེད་ཚུལ། གྲོགས་ཀྱི་སྐལ་བའི་ནང་ལ། ཉེ་རང་འདྲིས་ཏེ་མེད་ཚུལ། ཨོ་གྲོགས་ཀྱི་སྐལ་བའི་ནང་ལ། ཉེ་རང་འདྲིས་ཏེ་མེད་ཚུལ། ཨོ་སོ་དེ་རི་མོ་ང་ཡི། ང་ཡི་ཀ་སེམས་པ་སྟ་ད་ཡོངས་ཏེ་མན། དེ་ནས་ཅི་ཡ། ངའི་སེམས་པ་ལྕགས་རི་ལ་ལྕགས་སེ་ནང་བོར་བཏང་སྤིན་ན། དེ་རིང་ངའི་རེ་བ་བོ་ཆོད་པ། ཡང་ངའི་སྙིང་པོ་ཧྲ་ག་ཉེ་རང་ཡི་ཀ་ཡོང་ཅེས་དོན་དག་པོ། མི་ཚེ་ན་དང་པོ་རང་མི་ཞིག་ངར་བརྩེ་བ་ཅོས། སེམས་དྲང་པོའི་ཐོག་ནས་ངའི་ཕིའ་བརྩེ་སེམས་སྟན།